ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܨܠܘܬܐ. ܨܠܘܬܐ ܓܫܪܐ ܝܠܗ ܕܟܐ ܡܡܛܝܐ ܠܗ ܒܪܢܫܐ ܠܟܣ ܐܠܗܐ. ܨܠܘܬܐ ܦܝܫܐ ܝܠܗ ܡܘܕܡܝܬܐ ܒܣܡܠܬܐ ܕܚܙܝܐ ܠܗ ܝܥܩܘܒ ܡܘܩܡܬܐ ܥܠ ܐܪܥܐ ܘܪܫܗ ܒܡܛܝܐ ܠܫܡܝܐ. ܒܪܝܬܐ 28 ܓܪܓܐ 12. ܨܠܘܬܐ ܠܐ ܝܠܗ ܐܚܟܝ ܗܡܙܡܬܐ، ܐܠܐ ܝܣܘܪܐ ܕܥܡ ܐܠܗܐ ܒܠܒܐ ܘܪܥܝܢܐ. ܘܐܢ ܠܐ ܪܓܫܬ ܓܘ ܨܠܘܬܘܟ ܕܝܘܬ ܓܘ ܗܕܝܪܘܬܐ ܕܐܠܗܐ، ܨܠܘܬܘܟ ܒܛܠ ܝܠܗ. ܣܒܒ ܨܠܘܬܐ ܝܠܗ ܪܥܫܝܬܐ ܕܠܒܐ ܠܟܣ ܐܠܗܐ. ܕܐܟܝ ܕܐܡܝܪܗ ܐܠܝܐ ܢܒܝܐ: ܚܝܐ ܝܠܗ ܡܪܝܐ ܨܒܐܘܬ ܕܟܐ ܟܠܢ ܩܡܗ. 1 ܡܠܟ̈ܐ 18 ܓܪܓܐ ܕ15. ܘܟܠܝܬܐ ܕܩܡ ܐܠܗܐ ܒܙܕܘܥܬܐ ܘܪܬܪܬܐ ܒܬ ܡܢܫܐ ܗܘ ܒܪܢܫܐ ܠܟܠ ܡܢܕܝ، ܘܠܐ ܬܚܡܢ ܫܒܘܩ ܡܢ ܐܠܗܐ ܐܚܟܝ. ܨܠܘܬܐ ܝܠܗ ܡܪܡܬܐ ܕܠܒܐ ܠܟܣ ܐܠܗܐ. ܣܒܒ ܠܒܐ ܟܐ ܗܡܙܡ ܥܡ ܐܠܗܐ ܒܪܥܫܬܐ ܘܚܘܒܐ ܒܘܫ ܙܘܕܐ ܡܢ ܕܟܐ ܗܡܙܡ ܠܫܢܐ. ܘܐܝܬ ܓܗ̈ܐ ܠܒܐ ܟܐ ܡܛܐ ܠܟܣ ܐܠܗܐ ܕܠܐ ܗܡܙܡܬܐ. ܪܒܐ ܟܐ ܡܩܪܒܝ ܨܠܘܬܐ، ܐܝܢܐ ܠܐ ܪܓܫܝ ܒܫܩܠܬܐ ܕܠܒܐ. ܣܒܒ ܨܠܘܬܝܗܝ ܣܦܝܩܬܐ ܝܠܗ ܡܢ ܚܘܒܐ، ܘܐܚܟܝ ܗܡܙܡܬܐ ܝܠܗ. ܒܘܬ ܕܐܗܐ ܒܐܡܪܐ ܝܠܗ ܐܠܝܗܝ ܢܒܝܐ: ܩܘܪܒܢܗ ܐܗܐ ܛܝܦܐ ܒܦܘܡܗ، ܘܒܣܦܘ̈ܬܗ ܥܒܕ ܠܗܘܢ ܐܝܩܪܐ ܐܠܝ، ܘܠܒܗ ܡܘܪܚܩܐ ܝܠܗ ܡܢܝ. ܐܫܥܝܐ 29 ܓܪܓܐ ܕ13. ܒܣ ܡܘܚܒ̈ܝ، ܡܙܘܓ ܠܗ ܨܠܘܬܘܟ ܒܚܘܒܐ. ܗܡܙܡ ܥܡ ܐܠܗܐ ܒܚܘܒܐ. ܣܒܒ ܨܠܘܬܐ ܝܠܗ ܡܚܢܝܬܐ ܠܗܕܝܪܘܬܐ ܕܥܡ ܐܠܗܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܕܒܚܐ ܕܒܝܫ̈ܐ ܛܡܘܬܐ ܝܠܗ ܠܡܪܝܐ، ܘܨܠܘܬܐ ܕܬܪܘܨܘܬܐ ܪܙܝܐ. ܡܬܠ̈ܐ 15 ܓܪܓܐ 8. ܨܠܘܬܐ ܝܠܗ ܬܪܥܐ ܕܥܘܕܪܢܐ، ܡܢܗ ܟܐ ܥܒܪ ܚܛܝܐ ܠܬܝܒܘܬܐ. ܒܐܡܪܐ ܝܠܗ ܡܪܝ ܐܝܣܚܩ ܕܢܝܢܘܐ: ܡܢ ܕܐܡܪ ܕܐܝܬ ܚܕ ܬܪܥܐ ܐܚܪܢܐ ܫܒܘܩ ܡܢ ܕܨܠܘܬܐ، ܗܘ ܦܝܫܐ ܝܠܗ ܡܥܘܠܕܝܐ ܒܣܛܢܐ. ܠܐ ܡܩܪܒܬ ܨܠܘܬܘܟ ܐܚܟܝ ܐܝܡܢ ܕܣܢܝܩܐ ܝܘܬ ܠܬܝܒܘܬܐ، ܐܠܐ ܡܩܪܒ ܠܬܝܒܘܬܐ ܒܕܐܝܡܘܬܐ ܓܘ ܨܠܘܬܘܟ، ܣܒܒ ܡܪܢ ܐܡܝܪܗ: ܕܠܐ ܕܝܝ ܠܐ ܡܨܝܬܘܢ ܠܥܒܕܐ ܡܢܕܝ. ܝܘܚܢܢ 15 ܓܪܓܐ ܕ5. ܓܘ ܨܠܘܬܘܟ ܦܬܘܚ ܠܒܘܟ ܩܕ ܡܕܟܝ ܠܗ ܐܠܗܐ. ܕܐܟܝ ܕܗܘ ܕܡܓܟܝ ܒܢܚܦܐ ܝܗܘܐ ܠܡܪܘܡܐ ܪܫܗ، ܐܝܢܐ ܦܝܫܠܗ ܡܘܟܫܛܐ. ܓܘ ܨܠܘܬܘܟ ܐܡܘܪ: ܬܡܙ ܠܝ ܒܙܘܦܐ، ܒܓܒܪܐ، ܘܒܬ ܗܘܢ ܕܟܝܐ، ܘܚܠܠܬ ܠܝ ܘܡܢ ܬܠܓܐ ܒܬ ܗܘܢ ܚܘܪܐ. ܡܙܡܘܪܐ ܕ51 ܓܪܓܐ ܕ7. ܣܒܒ ܗܘ ܐܡܝܪܗ: ܒܬ ܝܗܒܢܘܟܘܢ ܠܒܐ ܚܕܬܐ، ܘܪܘܚܝ ܒܬ ܝܗܒܢ ܓܘܘܟܘܢ، ܒܬ ܥܒܕܢ ܕܒܩܢܘܢܝ ܚܕܪܝܬܘܢ، ܘܕܝܘܢܝ ܢܛܪܝܬܘܢ ܘܥܒܕܝܬܘܢ. ܚܙܩܝܐܝܠ 36 ܓܪܓܐ ܕ26. ܛܠܘܒ ܡܢܗ ܕܡܟܡܠ ܠܐܗܐ ܩܘܠܐ ܩܬܘܟ. ܨܠܘܬܐ ܝܠܗ ܡܕܟܝܬܐ ܕܣܦܬ̈ܐ ܘܪܥܝܢܐ، ܣܘܙܓܪܐ ܝܠܗ ܕܥܡ ܐܠܗܐ. ܣܛܢܐ ܟܐ ܙܕܥ ܡܢ ܐܢܫܐ ܕܡܩܪܒ ܨܠܘܬܐ ܩܕ ܠܐ ܦܪܩ ܡܢ ܓܘ ܐܝܕܗ. ܟܐ ܙܕܥ ܩܕ ܒܪܢܫܐ ܠܐ ܩܢܐ ܚܝܠܐ ܘܦܠܫ ܥܡܗ. ܟܐ ܡܒܚܠ ܒܝܣܘܪܐ ܕܒܪܢܫܐ ܥܡ ܐܠܗܐ، ܣܒܒ ܗܘ ܦܝܫܠܗ ܫܪܝܐ ܡܢ ܕܐܗܐ ܝܣܘܪܐ. ܒܘܬ ܕܐܗܐ ܟܐ ܟܠܐ ܕܪܩܘܒܠ ܨܠܘܬܐ ܒܟܠ ܐܘܪܚܐ ܕܗܘܝܐ. ܟܐ ܕܪܐ ܪܥܫܬܐ، ܪܒܐ ܪܥܫܝܬ̈ܐ ܓܘ ܒܪܢܫܐ، ܩܕ ܡܕܥ ܠܗ ܕܠܝܬ ܠܗ ܥܕܢܐ ܩܐ ܨܠܘܬܐ. ܟܐ ܕܪܝ ܠܗ ܓܘ ܟܟܚܐ ܕܦܓܪܐ، ܩܕ ܠܐ ܡܩܪܒ ܠܨܠܘܬܐ. ܐܝܢܐ ܐܢܬ ܝܐ ܓܒܪܐ ܕܐܠܗܐ، ܟܠܝ ܓܘ ܩܪܒܘܟ ܥܡ ܣܛܢܐ ܒܟܠܗ ܕܚܝܠܘܟ. ܣܒܒ ܫܠܝܚܐ ܒܐܡܪܐ ܝܠܗ: ܟܠܝܡܘܢ ܕܪܩܘܒܠ ܣܛܢܐ ܘܒܬ ܥܪܩ. ܝܥܩܘܒ 4 ܓܪܓܐ ܕ7. ܘܨܠܘܬܘܟ ܝܠܗ ܣܝܦܘܟ ܘܡܛܠܘܟ ܕܪܩܘܒܠܗ. ܓܘ ܨܠܘܬܘܟ ܛܠܘܒ ܡܢ ܐܠܗܐ ܕܗܘܐ ܣܢܕܢܘܟ ܘܡܗܝܪܢܘܟ. ܠܐ ܐܚܟܝ ܛܠܘܒ ܡܢܗ ܛܒܬ̈ܐ. ܛܠܘܒ ܐܝܟ ܛܠܒ ܠܗ ܡܠܟܐ ܕܘܝܕ ܘܐܡܝܪܗ: ܛܒܥ ܠܗ ܓܢܝ ܠܥܦܪܐ، ܡܚܝ ܠܝ ܐܝܟ ܚܒܪܘܟ. ܡܙܡܘܪܐ ܕ119 ܓܪܓܐ ܕ25. ܦܬܘܚ ܐܠܗ ܠܒܘܟ، ܡܗܩܝ ܠܗ ܠܟܠܝܗܝ ܪ̈ܙܘܟ، ܡܕܥܝ ܠܗ ܠܙܒܘܢܘܝܬ̈ܘܟ، ܡܓܪܝ ܩܕܡܗ ܕܡܥ̈ܐ ܡܢ ܓܘ ܥܘܡܩܐ ܕܠܒܘܟ. ܐܡܘܪ ܐܠܗ: ܝܐ ܡܪܝܐ، ܕܠܐ ܕܝܘܟ ܟܐ ܪܥܫܢ، ܓܘ ܣܦܝܩܘܬܐ ܝܘܢ، ܘܠܐ ܚܙܢ ܕܝܘܢ ܓܘ ܗܕܝܪܘܬܐ ܥܡܘܟ. ܐܢܬ ܕܝܘܬ ܥܡܢܘܐܝܠ، ܐܠܗܐ ܥܡܢ. ܨܠܘܬܐ ܝܠܗ ܥܠܠ ܡܢ ܡܛܠܒ. ܡܬܫܒܚ ܠܐܠܗܐ ܒܩܕܡܝܬܐ ܠܡܢܕܝ ܕܝܗܒܠܗ ܐܠܘܟ ܘܒܢܛܪܘܟ ܝܠܗ. ܡܬܫܒܚ ܐܠܗ ܕܐܟܝ ܕܟܐ ܡܬܫܒܚܝ ܐܠܗ ܡܠܐܟ̈ܐ ܠܝܠܐ ܘܒܝܘܡܐ. ܗܕܝܪܘܬܐ ܕܥܡ ܐܠܗܐ ܒܣܡܬܐ ܝܠܗ. ܐܘܦ ܐܢ ܠܐ ܦܬܚܬ ܦܘܡܘܟ ܒܚܕܐ ܗܡܙܡܬܐ، ܒܬ ܚܦܩ ܠܘܟ ܐܝܟ ܒܒܐ ܕܚܦܩ ܠܛܦܝܠܗ. ܝܐ ܪܒ، ܡܘܕܝ ܒܬ ܛܠܒܚ ܓܘ ܡܠܟܘܬܐ ܕܫܡܝܐ؟ ܕܠܐ ܫܟ ܗܝܟ ܡܢܕܝ. ܣܒܒ ܬܡܐ ܠܝܬ ܡܢܕܝ ܒܨܘܪܐ ܕܛܠܒܚ ܠܗ. ܣܒܒ ܕܘܝܕ ܢܒܝܐ ܒܐܡܪܐ ܝܠܗ: ܛܥܘܡܘܢ ܘܚܙܝܡܘܢ ܛܒܐ ܝܠܗ ܡܪܝܐ. ܡܙܡܘܪܐ 34 ܓܪܓܐ 8. ܦܝܫܬܐ ܝܠܗ ܐܡܝܪܬܐ ܕܨܠܘܬܐ ܝܠܗ ܡܐܟܘܠܬܐ ܕܡܠܐܟ̈ܐ ܘܡܐܟܘܠܬܐ ܕܪܘܚܐ ܕܒܪܢܫܐ. ܨܠܘܬܐ ܝܗܘܐ ܡܐܟܘܠܬܐ ܕܐܒܗ̈ܬܐ ܩܕܝܫ̈ܐ ܕܓܘ ܥܬܝܩܬܐ ܘܚܕܬܐ، ܘܒܝܗ ܟܐ ܡܒܣܡܝ ܗܘܘ ܓܘ ܗܕܝܪܘܬܐ ܕܥܡ ܐܠܗܐ. ܕܐܟܝ ܕܒܐܡܪܐ ܝܠܗ ܕܘܝܕ ܢܒܝܐ: ܘܐܢܐ ܩܪܒܢܬܐ ܠܐܠܗܐ ܩܬܝ ܨܦܝܝ ܝܠܗ. ܡܙܡܘܪܐ ܕ73 ܓܪܓܐ ܕ28. ܡܢܝ ܝܘܚ ܐܚܢܢ ܩܛܡܐ ܘܥܦܪܐ ܩܕ ܩܪܒܢܚ ܠܐܠܗܐ ܘܟܠܚ ܩܕܡܗ ܘܗܡܙܡܚ ܥܡܗ؟ ܡܢܝ ܝܘܚ ܐܚܢܢ ܩܕ ܟܠܚ ܥܡ ܡܠܐܟ̈ܐ ܘܒܪܟܚ ܠܫܡܗ؟ ܒܫܪܝܪܘܬܐ، ܐܗܐ ܝܠܗ ܡܟܝܟܘܬܐ ܕܒܪܘܝܐ، ܕܒܫܒܩܢ ܝܠܗ ܕܩܪܒܢܚ ܠܟܣܠܗ ܒܐܘܪܚܐ ܕܨܠܘܬܐ. ܒܘܬ ܕܐܗܐ ܠܘܡܐ ܓܘܪܐ ܝܠܗ ܘܚܛܝܬܐ ܓܘܪܬܐ، ܐܢ ܐܡܪܚ ܠܝܬܠܢ ܥܕܢܐ ܩܐ ܨܠܘܬܐ. ܟܐ ܡܨܐ ܪܓܐ ܕܐܡܪ ܩܐ ܡܪܗ ܕܠܝܬܠܝ ܥܕܢܐ ܕܗܡܙܡܢ ܥܡܘܟ؟ ܟܐ ܡܫܟܚܚ ܪܒܐ ܥܕܢܬ̈ܐ ܕܗܡܙܡܚ ܥܡ ܐܘܕܠܐ، ܐܝܢܐ ܥܡ ܐܠܗܐ ܠܐ ܡܫܟܚܚ ܥܕܢܐ. ܡܠܟܐ ܕܘܝܕ، ܡܠܟܐ ܝܗܘܐ ܘܡܕܒܪܢܐ ܘܕܝܢܐ ܕܛܝܦܐ، ܐܝܬ ܗܘܐ ܠܗ ܪܒܐ ܡܫܬܐܠܢܘܝܬ̈ܐ. ܐܝܢܐ ܒܐܡܪܐ ܝܠܗ ܩܐ ܡܪܝܐ: ܫܒܥܐ ܓܗ̈ܐ ܒܝܘܡܐ ܫܘܒܚܘܟ ܝܘܢ ܒܘܬ ܕܝܘܢ̈ܐ ܕܙܕܝܩܘܬܘܟ. ܡܙܡܘܪܐ ܕ119، ܓܪܓܐ ܕ164. ܓܘ ܨܠܘܬܐ ܟܐ ܫܩܠܚ ܘܠܐ ܝܗܒܚ. ܣܒܒ ܐܠܗܐ ܠܐ ܝܠܗ ܣܢܝܩܐ ܡܢܢ ܡܢܕܝ ܫܒܘܩ ܡܢ ܬܫܒܘܚܬܐ. ܒܣ ܡܚܦܠܬܐ ܕܡܢ ܨܠܘܬܐ ܠܐ ܝܠܗ ܕܠܝܬ ܠܢ ܥܕܢܐ، ܐܠܐ ܕܠܝܬ ܠܢ ܫܗܘܬܐ. ܣܒܒ ܐܢ ܐܝܬ ܫܗܘܬܐ ܩܐ ܨܠܘܬܐ، ܗܪ ܒܗܝ ܥܕܢܐ ܐܝܬܢ ܐܘܦ ܥܕܢܐ. ܡܘܚܒ̈ܝ، ܓܪܓ ܝܕܥܬ ܕܠܐ ܨܠܘܬܐ ܬܠܝܩܐ ܝܘܬ، ܣܒܒ ܩܛܝܘܟ ܝܠܗ ܕܥܠܘܗ ܣܢܕܬ. ܗܠ ܐܟܐ ܠܫܢܝ ܒܫܬܩܐ ܝܠܗ ܩܕ ܝܗܒܠ ܠܘܟ ܥܕܢܐ ܕܐܙܠܬ ܘܡܨܠܬ ܡܢ ܒܬܪ ܕܐܗܐ ܗܡܙܡܬܝ.